བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། ལ་དྭགས་རང་སྐྱོང་ཚོགས་པ་དང་རྫོང་ངི་གཞུང་ཚིགས་རི་ཕྱོགས་ནེ་གསལ་སྤེལ་ཚོགས་པ་ཞིག་བརྒྱུད་དེ་གཞུང་ངི་ལས་ཁུངས་གུན་ནི་ཀ་ལས་སྣེ་ཀ་ལེན་ཅེས་སི་ཐོག་ག་གཞུང་ངི་ལས་ཚིགས་སྲུལ་ལིན་ཡོད་ཁན་ནི་སྐོར་ལ་གསལ་པོ་མཛད་དེ་ནོག། ནིའུ་ལྡི་ལི་ནང་ང་ལ་དྭགས་སི་ཤེས་རིག་ནོར་སྐལ་དང་ཤེས་རབ་སི་བརྗོད་གཞི་ཀ་ནེ་ཤ་ནལ་མིའུ་ཟི་ཡམ་མི་ཕྱོགས་ནེ་ཉིན་གཅིག་གི་བགྲོ་གླེང་ཞིག་གྲ་སྒྲིག་མཛད་དེ་ནོག། གླེ་རྫོང་ངི་ནང་ང་དགུན་དུས་སི་སྐོར་གཡེང་ཅ་དར་ཊེག་སྤྱན་ལ་གཟིགས་ཅེས་དང་གཞན་ཡང་སྒྲིག་རིམ་གུན་རྟིང་མ་ཀ་ཁྱབ་སྤེལ་སྤེལ་ཚུགས་པ་གྲ་སྒྲིག་ཅོ་ཅེས་ལ་སྣང་བ་སལ་ཅེས་མ་ནོག། གསན་ཁན་ལྷན་རྒྱས་རྒྱ་གར་རི་ནང་ང་ཀོ་ཝིཌ་19ནི་རྒྱབ་འགལ་ལི་ཝེག་སིན་ནི་ལས་འགུལ་ལི་ནང་ང་མི་མང་བྱེ་བ་བརྒྱ་སང་མང་ང་གུན་ལ་ཝེག་སིན་བཏང་སྟེ་ཤེས་རབ་ཞིག་བོར་ར་མཛད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་འི་ལས་འགུལ་ཕྲང་པོ་ལུས་ཅུག་ཅེས་སི་ནང་ཕྱག་ལས་མཛད་ཁན་ཁམས་བདེ་ལས་བྱེད་པ་ཌོག་ཊར་ནར་སེས་དང་གཞན་ཡང་ཕྱག་ལས་མཛད་ཁན་ཚང་མ་རྩི་བ་ཕུལ་ལད། ཉམ་པོ་མི་མང་གུན་ལ་ཞུ་བ་ཕུལ་ལད་ཀོ་ཝིཌ་ནད་ཡམས་ད་རུང་ངང་ཡོད་དེ་ནོག། ནད་པའི་གྲངས་ཀ་དང་དེ་རིང་ང་རྒྱས་སིན་ཅིག་དང་ནོག། སྣང་མེད་མ་མཛད་ད་ཙམ་ཉན་མགྱོགས་པ་ཝེག་སིན་ཆ་ཚང་ལེན་ན་མཛད། གཞན་ཡང་གུན་ལ་ཝེག་སིན་ལེན་ཅེས་ལ་རོགས་མཛད། དགའ་སྟོན་དང་དུས་སྟོན་ནི་ནམ་ཟེ་དུས་སི་ནང་ང་ཐུགས་རྗེ་མཛད་དེ་ཀོ་ཝིཌ་རི་འགོག་ཐབས་སི་ཐབས་ལམ་མོ་གསུམ། ཁ་རས་ཏག་ག་མཛད། ཕྱག་གུན་ཡང་ཡང་བསིལ་ལིན་བཞུགས་ས་མཛད། ཡང་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་དང་ཉམ་པོ་གསན་ན་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེ་ཌོ་ཀེཊ་བཀྲ་ཤིས་རྒྱལ་མཚན་ནི་གསལ་སྤེལ་ཡི་གེ་ཞིག་སྤེལ་ལ་མཛད་དེ་ལ་དྭགས་སི་གཞོན་ནུ་གུན་ལ་ཚེ་ཕིད་དི་ལས་སྣེ་སྐབས་བཏང་ཅེས་ལ་རང་སྐྱོང་ཚོགས་པ་དང་གཞུང་ཚིགས་གཉིས་ཀའི་འི་ཐོག་ག་ལས་ཚིགས་སྲུལ་ལིན་ཡོད་མོལ་ཏེ་ཡོད་དེ་ནོག། སྡེ་དཔོན་ནི་འི་ཐོག་ག་ལས་ཚིགས་གུན་གོ་མ་ནེ་ཕར་ལ་སྲུལ་དགོས་ཤེས་པའི་བཞག་སྟེ་གོ་གཞི་སོང་སྟེ་ཨིན་ནོག་མོལ་ཏེ་ཡོད་དེ་ནོག། ཁོང་ངི་སྲིད་སྐྱོང་གཞོན་པའི་ལམ་སྟོན་པས་དེ་རིང་ལས་སྣེ་ཀ་ལེན་ཅེས་སི་སྐོར་ལ་བསྐྱར་ཞིབ་མཛད་དེ་ཨིན་ནོག་མོལ་ཏེ་ཡོད་དེ་ནོག། ཡང་གོ་གནས་416སི་ཊཱཕ་སེ་ལེག་ཤན་ཀོ་མི་ཤན་ལ་བཀལ་ཏེ་ཡོད་ཁན་ནི་སྐོར་ལའང་ཤད་ད་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཚད་ཐོབ་སྟེ་སྟིང་ནེ་རྫོང་ངི་ལྡ་ནི་གོ་གནས་613མི་ཀ་ལེན་ཏེ་ནོག། ཡང་གཞོན་ནུ་604ཨའུཊ་སོར་སིང་བརྒྱུད་དེ་གཞུང་ངི་ལས་ཁུངས་གུན་ནི་ནང་ང་ཕྱག་ལས་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཡོད་དེ་ནོག། ཨིན་ན་གསལ་སྤེལ་ཡི་གེ་ནང་ང་སྡེ་དཔོན་ནི་ཤད་ད་མཛད་ཁན་ནང་བཞིན་རྫོང་ངི་གཞུང་ཚིགས་གུན་ནི་རང་རང་ངི་རྫོང་ངི་ལྡ་ནི་གོ་གནས་ཐེབས་པ་ཕིང་ཅེས་ལ་ལས་ཚིགས་སྲུལ་ལིན་ཡོད་མོལ་ཏེ་ནོག། ཨིན་ན་ཙོགས་ལ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ཚེ་ཕིད་དི་ལས་སྣེ་སྐོར་རི་འཛིན་སྐྱོང་གུ་ལམ་མེ་དི་ཨ་ཤུ་རི་གཞུང་ངི་ལས་ཁུངས་གུན་ནི་ནང་ང་ལས་སྣེ་ཀ་ལེན་ཅེས་དང་འབྲེལ་ཏེ་གསལ་སྤེལ་ཚོགས་པ་ཞིག་བརྒྱུད་དེ་དེ་རིང་གསལ་པོ་མཛད་དེ་ནོག། སྡེ་དཔོན་གཞོན་པས་ལ་དྭགས་དབུས་གཞུང་བརྒྱུད་དེ་སྟིང་ནེ་གོ་གནས་མང་པོ་ཞིག་ཇམ་མུ་ཁ་ཆུལ་ནེ་བགོས་ཏེ་ཁྱོང་ཅེས་ཧྲིས་ཏེ་གོ་གནས་བོར་ཅེས་དང་གོ་གནས་སི་ཀ་ལེན་ཅེས་སི་ཁྲིམས་ཅོ་ཅེས་སི་བཞག་སྟེ་གོ་གཞི་སོང་སྟེ་ཨིན་ནོག་མོལ་ཏེ་ནོག། ཨིན་ནའང་གོ་གནས་སི་ཀ་ལེན་ཅེས་སི་ལས་ཚིགས་གུན་བརྒྱ་ཐོག་ནེ་80གྲུབ་ཚར་ཏེ་ཡོད་མོལ་ཏེ་ནོག། ཡང་ཡོང་ཅེས་ཅན་ནི་ཟླ་གུན་ནི་ནང་ང་ལས་སྣེ་ཀ་ལེན་ཅེས་སི་ལས་ཚིགས་སྲུལ་ཅེས་ཨིན་མོལ་ཏེ་ནོག། ཨིན་ན་གསལ་སྤེལ་ཚོགས་པའི་སྐབས་ཚེ་ཕིད་དི་སྐོར་རི་འཛིན་སྐྱོང་གུ་ལམ་མེ་དི་ཨ་ཤུ་རི་ལ་དྭགས་ལ་ཇམ་མུ་ཁ་ཆུལ་ལི་གོ་གནས་ཙམ་ཞིག་བགོས་ཏེ་ཐོབ་སྟེ་ཡོད་དེ་སྐོར་ལ་ཞིབ་གསལ་ཤད་ད་མཛད་དེ་ནོག། འཛིན་སྐྱོང་ངི་ལས་ཁུངས་ཚང་མའི་ནང་ང་ལས་སྣེ་ཀ་ལེན་ཅེས་ཨིན་ནོག། ཡང་གཞོན་ནུ་གུན་ལ་འི་ཐོག་ག་སྐྱོ་མོ་ཆ་ཅེས་སི་དགོས་དོམ་མེད་མོལ་ཏེ་ནོག། ཡང་མགྱོགས་པ་རང་གོ་གནས་གུན་ནི་ཀ་ལེན་ཅེས་ལ་རྒྱུགས་བཏང་ཅེས་ཨིན་མོལ་ཏེ་ནོག། འཛིན་སྐྱོང་ངི་ལས་སྣེ་ཀ་ལེན་ཅེས་ཕྱི་གསལ་ནང་གསལ་ཅོ་ཅེས་སི་ཕིའ་ཀམ་པིའུ་ཊར་རི་ལྡ་ནི་ཀ་རྒྱུགས་བཏང་ཅེས་ལ་ལས་ཚིགས་སྲུལ་ཏེ་ཡོད་མོལ་ཏེ་ནོག། ཨིན་ན་ཐུགས་ལ་ཁོང་ངིས་ལ་དྭགས་པུ་ལིས་སི་ཕྱོགས་ནེ་གོ་གནས་213སྟོང་པ་རྐང་ཅེས་ལ་མགྱོགས་པ་རང་སྙན་ཞུ་ལེན་ཅེས་ཨིན་ནོག་མོལ་ཏེ་ནོག། ལ་དྭགས་སི་ཤེས་རབ་དང་ཤེས་རིག་རྩ་ཅན་ནི་གོ་རྒྱ་ནི་ཀ་ལྡི་ལི་ནང་ང་ནེ་ཤ་ནལ་མིའུ་ཟི་ཡམ་ཨིན་སི་ཊི་ཊུཊ་རི་ཕྱོགས་ནེ་ཉིན་གཅིག་གི་བགྲོ་གླེང་ཞིག་དེ་རིང་གྲ་སྒྲིག་མཛད་དེ་ནོག། འི་བོ་A2 བ་རག་རེཌ་ཕོར་ཊི་ཀ་མཛད་ཅེས་ཅན་ནི་ཇམ་མུ་ཁ་ཆུལ་དང་ལ་དྭགས་འི་ཀ་འགྲེམས་སྟོན་ཁང་ཞིག་མཛད་ཅེས་སི་ཡོད་ཁན་གུན་ནི་ཁག་ཅིག་གི་ཚུལ་ལ་གྲ་སྒྲིག་མཛད་དེ་ནོག། འི་འགྲེམས་སྟོན་ཁང་བརྒྱུད་དེ་ལ་དྭགས་ཇམ་མུ་ཁ་ཆུལ་ལི་ཤེས་རིག་ནོར་སྐལ་དང་ཤེས་རབ་གུན་ནི་སྐོར་ལ་གཟིགས་ར་ཕུལ་ཅེས་ལ་ཐབས་ལྡིང་ཡོད་དེ་ནོག། ལ་དྭགས་ནེ་མཁས་དབང་གུན་ནི་དགོན་པ་འགྲེམས་སྟོན་ཁང་ཞིག་ཙོགས་ཤིག་སྔོན་མའི་རིག་གཞུང་དང་ལག་བྲིས་སི་དཔེ་ཆ་ཐེ་སྟེ་ལ་དྭགས་སི་ཤེས་རབ་དང་ཤེས་རིག་དང་འབྲེལ་ཏེ་བརྗོད་གཞི་ཀ་རང་རང་རྩོམ་གུན་སིལ་ལ་མཛད་དེ་ནོག། གོ་མ་རང་ལ་དྭགས་སི་ཤེས་རིག་གི་ནོར་སྐལ་ལི་སྐོར་ལ་ལྡི་ལི་ནང་ང་བགྲོ་གླེང་སོང་སྟེ་ཞུ་རུག། འགོ་འཛུགས་ཀྱི་གསུང་བཤད་དི་ནང་ང་རྒྱ་གར་རི་སྐུ་ཚབ་ཟུར་པ་པི་སྟོབས་ལྡན་ནི་ལ་དྭགས་སི་ཤེས་རིག་གི་ནོར་སྐལ་ལི་སྐོར་ལ་བཤད་ད་མཛད་དེ་ནོག། ཨིན་ན་ཐུགས་ལ་ལ་དྭགས་རང་སྐྱོང་ཚོགས་པའི་ཤེས་རིག་གི་འཛིན་སྐྱོང་བསྟན་འཛིན་ཆོས་འཕེལ་ལི་ཡུལ་ལི་རྒྱལ་རྩེ་ནང་ང་ལ་དྭགས་སི་སྐོར་ལ་བགྲོ་གླེང་མཛད་ཅེས་པ་ནེ་ཤ་ནལ་མིའུ་ཟི་ཡམ་མ་བསྟོད་ད་མཛད་དེ་ནོག། ཡང་རང་སྐྱོང་ཚོགས་པའི་ཕྱོགས་ནེ་ནམ་ཞིག་རོགས་དགོས་དོམ་ཡོད་ན་རོགས་སལ་ཅེས་སི་བློ་ཁེལ་སལ་ལ་མཛད་དེ་ནོག། ཡང་ཁོང་ངིས་འི་ཙོགས་སི་བགྲོ་གླེང་ཞིག་ལ་དྭགས་སི་ནང་གྲ་སྒྲིག་མཛད་ཅེས་ལ་མོལ་ཏེ་ནོག། རྒྱ་གར་རི་རང་དབང་75པའི་ལོ་སྟོན་ནི་རྩིས་པའི་ནང་ང་ལ་དྭགས་རང་སྐྱོང་ཚོགས་པ་དང་གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གཉིས་ཀའི་ཟུང་འབྲེལ་ལ་ཨ་ཟ་དི་ཀམ་རེཌ་ཀུ་ཝིས་གསན་མཁན་ལྷན་རྒྱས་སི་ཕིའ་གྲ་སྒྲིག་ཅན་ཅིག་བཏང་ཡོད། འི་ཀུ་ཝིས་སི་སྒྲིག་རིམ་ཨོ་གསྟ་སི་ཟླ་ནེ་ཕར་ལ་གླེ་རླུང་འཕྲིན་ཁང་ངི་ལ་དྭགས་སི་གནས་ཚུལ་ཕི་ཏོག་ཆུ་ཚོད་7དང་སྐར་མ་15འི་ནང་ང་གསན་ཅེས་ལ་ཕུལ་ལེན་ཅིག་བཏང་ཡོད། ཌི་སེམ་བར་ཚེས་17འི་ཞག་ག་ཨ་ཟ་དི་ཀམ་རེཌ་ཀུ་ཝིས་སི་དྲི་བ་ཡིན་པིན། གཙོ་གཞུང་ངི་བློན་པོ་ཟུར་པ་སྐུ་གཤེགས་པི་རྣམ་རྒྱལ་ལི་གཏམ་ཞག་དང་གྲོངས་ཞག་བྲིས་ཏེ་སྐལ་ཅེས་ལ་ཞུས་ཏེ་ཡིན་པིན། འི་དྲི་བའི་ལན་ཡིན་ནོག། སྐུ་གཤེགས་པི་རྣམ་རྒྱལ་སྤྱི་ལོ་1937འི་ནོ་བེམ་བར་ཚེས་17འི་ཞག་ག་ལྟམས་ཏེ་ཡིན་ནོག། ཡང་སྤྱི་ལོ་2020འི་ཇུན་ནི་ཚེས་1འི་ཞག་ག་སྐུ་གཤེགས་ཏེ་ཡིན་ནོག། འི་དྲི་བའི་ལན་ལེབ་མཁན་གུན་ནི་ནང་ནེ་རྒྱན་བཏང་སྟེ་སེང་གེ་རྣམ་རྒྱལ་ལེ་དོ་གསོལ་རས་ཐོབ་སྟེ་ཡིན་ནོག། ཀ་ས་ཏ་དེ་རིང་ཡང་ན་ཌི་སེམ་བར་ཚེས་23འི་ཞག་གི་ཨ་ཟ་དི་ཀམ་རེཌ་ཀུ་ཝིས་སི་དྲི་བ་གསན་ན་མཛད། གསོ་བ་རིག་པ་རྒྱ་གར་རི་སྨན་ནི་ཚིར་ཀ་ཞིག་གི་ཚུལ་ལ་རྒྱ་གར་གཞུང་ངི་ཕྱོགས་ནེ་ངོས་འཛིན་ནམ་མཛད། ངོས་འཛིན་མཛད་མཁན་ནི་ལོ་བྲིས་ཏེ་སྐལ་ལ་མཛད། དྲི་བ་ཡང་ལན་ཅིག་གསན་ན་མཛད། གསོ་བ་རིག་པ་རྒྱ་གར་རི་སྨན་ནི་ཚིར་ཀ་ཞིག་གི་ཚུལ་ལ་རྒྱ་གར་གཞུང་ངི་ཕྱོགས་ནེ་ནམ་མཛད། ངོས་འཛིན་མཛད་མཁན་ནི་ལོ་བྲིས་ཏེ་སྐལ་ལ་མཛད། གསན་མཁན་ལྷན་རྒྱས་ཉེ་ཞ་རང་དྲི་བའི་ལན་པོ་དེ་རིང་ནེ་ཕར་ལ་ཡང་ན་ཌི་སེམ་བར་ཚེས་23འི་བདུན་ཞག་གཅིག་གི་དུས་ཚོད་དི་ནང་ལོགས་ཀ་ང་ཞ་འཕྲོད་བཅུག་ག་མཛད། དྲི་བའི་ལན་སྐལ་ཅེས་ལ་ཁ་བྱང་གུན་ཞུ་ན་ཨི་མེལ་ཨའི་ཌི་ rnuleh123@gmail.com དང་གླེ་རླུང་འཕྲིན་ཁང་ངི་ཁ་བྱང་ངི་ཀ་སྐལ་ལ་མཛད། འི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལེན་ཅིག་བཏང་ཡིན། ད་ལོ་དགུན་དུས་སི་སྐོར་གཡེང་སྤྱི་དར་ཀྲེག་ཅན་གཟིགས་ཅེས་སི་སྐོར་གཡེང་དང་གཞན་ཡང་སྐོར་གཡེང་སི་སྒྲིག་རིམ་རྟིང་མ་ཀ་ཁྱབ་སྤེལ་སྤེལ་ཚུགས་པ་མི་ཅོ་ཅེས་སི་ཐག་བཅད་ལེན་ཏེ་ནོག། འི་ཐག་བཅད་པོ་གླེ་རྫོང་ངི་ནང་ང་མི་མང་སི་ཁམས་བདེ་ཕིའ་འཇིགས་པ་ཡོད་མཁན་ཀོ་བིཌ་19འི་ནད་འབུ་གྲངས་ཀ་རྒྱས་སིན་ཡོད་མཁན་དང་ཨོ་མི་ཀྲོན་ནི་ནད་འབུ་ངོ་རྟགས་ཆ་མཁན་གུན་ནི་བཞག་སྟེ་ལེན་ཏེ་ནོག། འི་ཀ་ཁྱབ་སྤེལ་མཁན་ནི་རྒྱབ་འགལ་སུ་ཞིག་གི་མཛད་ནང་པི་སི་ཨའི་ཁྲིམས་གྲངས་ནང་88 ནད་ཡམས་སྐོར་རི་ཁྲིམས་1897དང་དུས་སྐབས་ཟུར་པའི་ཁྲིམས་2005འི་འབྲེལ་ཡོད་ཁྲིམས་གྲངས་ནང་བཞིན་ཁྲིམས་འགལ་ལི་ལས་སི་སྲོལ་ཅེས་ཨིན་མོལ་ཏེ་ཡོད་དེ་ནོག། ཀོ་བིཌ་19འི་ནད་པ་སོ་མ་མདང་གླེ་ནང་ང་བཞི་ངོ་རྟགས་སོང་སྟེ་ནོག། ཡང་ཀར་གིལ་ལི་ནང་ང་ནད་པ་དྲུག་ངོ་རྟགས་སོང་སྟེ་ནོག། ནད་པ་16འི་ནད་འབུ་ནེ་རྒྱལ་ཏེ་ནོག། ལ་དྭགས་སི་ནང་བསྡོམས་ཨེག་ཊིབ་ཀེས་196ཡོད་དེ་ནོག། གླེ་ནང་ང་ནད་པ་151དང་ཀར་གིལ་ལི་ནང་ནད་པ་45 དག་ས་རིང་ལ་ངོ་རྟགས་སོང་སྟེ་ཡོད་མཁན་ནི་ཁྲོད་ཨིན་ནོག། ཀོ་བིཌ་སྨན་ཁང་ནེ་ནད་པ་18ལ་སྨན་ཆ་སྤྲོད་ལེན་ཅིག་བཏང་ནོག། ཀོ་བིཌ་ཀེར་སེན་ཊར་རི་ཀ་ནད་པ་18 བོར་ར་མཛད་དེ་ཡོད་དེ་ནོག། ཨིན་ན་ཙོགས་ལ་ཕེ་སི་ལི་ཊི་ཨའི་སོ་ལེ་ཤན་ཛོན་སི་ཀ་ནད་པ་17དང་རང་རང་ཁང་པའི་ནང་ང་བསྡོམས་ནད་པ་143 སོ་སོ་བཞུགས་ཏེ་ཡོད་དེ་ནོག། ཀོ་བིཌ་འགོག་ཐབས་སི་ཁག་ཅིག་གི་ནང་ང་མདང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་515དང་ཁལ་ཙེ་ཅེག་པོསྚ་སི་ཀ་བེས་པ་84འ་སི་ཀྲི་ནིང་མཛད་དེ་ནོག། རྒྱལ་ཡོངས་གསོ་རིག་ལྟེ་གནས་ཁང་གླེ་ནང་ང་གསོ་བ་རིག་པ་ཊྲེ་ཌི་ཤ་ནལ་ནོ་ལེཇ་ཌི་ཇི་ཊལ་ལའི་བྲ་རི་ཞིག་བཙུགས་ཅེས་ལ་Council for Scientific and Industrial Research CSIR TKDL Unit New Delhi དང་རྒྱལ་ཡོངས་གསོ་རིག་ལྟེ་གནས་ཁང་གླེ་བར་ལ་ཆ་དོན་ཞིག་ག་ཕྱག་རྟགས་མཛད་དེ་ནོག། རྒྱལ་ཡོངས་གསོ་རིག་ལྟེ་གནས་ཁང་གླེ་ངེས་སྟོན་པ་ཌོག་ཊར་པདྨ་འགྱུར་མེད་རི་ལྟེ་གནས་ཁང་ངི་སྐུ་ཚབ་མཛད་དེ་ཕྱག་རྟགས་མཛད་དེ་ནོག། ཨིན་ན་ཙོགས་ལ་CSIR TKDL ལི་དཔོན་པོ་ཌོག་ཊར་བི་ཇེ་ཝ་ནི་ཇེ་སི་ཏི་ག་རི་མཆོག་ནེ་ཕྱག་རྟགས་མཛད་དེ་ནོག། འི་ཆ་དོན་པོ་གསོ་བ་རིག་པའི་ཤེས་ཡོན་པོ་པེ་ཊན་གུན་ཁྲིམས་འགལ་ནེ་ཐོག་ནེ་སྐྱོབ་ཅེས་དང་གསོ་བ་རིག་པའི་ཤེས་ཡོན་ནི་གཏེར་ཚིར་ཁ་ཞིག་ནང་བཞིན་ཡིག་ཆའི་ནང་ང་བོར་ཅེས་སི་ཕིའ་ལས་སི་ཆེ་ཤོས་ཤིག་གི་ཚུལ་ལ་ཐེ་མཛད་དེ་ནོག། ལ་དྭགས་ནང་པའི་ཚོགས་འདུ་ཨར་ཡན་ཡུལ་ལྗོངས་སི་བསླབ་སྟོན་པ་ཌོག་ཊར་བསོད་ནམས་དཔལ་ལྡན་ཁྲི་པ་ཚེ་དབང་དོན་གྲུབ་དང་ཁྲི་པ་གཞོན་པ་བཀྲ་ཤིས་ཕུན་ཚོགས་གུན་ནི་དབུ་བཞུགས་སི་ནང་ཨར་ཡན་མི་མང་སི་འཐུས་མི་གུན་དང་ཚོགས་པའི་འཐུས་མི་གུན་ནི་གསར་སྤེལ་ཚོགས་པ་ཞིག་གླེ་ནང་ང་བོད་ད་མཛད་དེ་ཁོང་གུན་ནི་ཨར་ཡན་ནི་ཤེས་རིག་སྐད་གུན་ལ་དྭགས་སི་ནང་ང་སོ་སོ་ཡོད་མཁན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པའི་ནང་ང་ཨར་ཡན་ནི་མི་མང་གུན་ནི་ཕིའ་གོ་གནས་ཅིག་ཧྲིས་ཏེ་སལ་ཅེས་ལ་འདོད་དོན་བོར་ར་མཛད་དེ་ནོག། ཨིན་ན་ཙོགས་ལ་ཁོང་གུན་ནི་ཨར་ཡན་ཡུལ་ལྗོངས་ལ་སབ་ཌི་བི་ཞན་སལ་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་གསར་སྤེལ་ཚོགས་པའི་ནང་ང་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལ་ཨར་ཡན་ནི་དོན་རྩ་པར་ལི་མེན་ནི་ཚོགས་སྟངས་ངི་རིང་ལ་ཕིང་ང་མཛད་དེ་གཞུང་ངི་ནང་ང་སྐུལ་ཅེས་དང་ཐུགས་རྗེ་ཆེ་ཞུ་བ་མཛད་དེ་ནོག། སྐྱེལ་འདྲེན་ནི་པུ་ལིས་སི་ཕྱོགས་ནེ་གླེ་བས་སྟེན་ནི་ཀ་སྐྱེལ་འདྲེན་ནི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། ཡུལ་ལྗོངས་སི་ནང་སྐྱེལ་འདྲེན་ནི་གནས་ལུགས་བདེ་མོ་ཅོ་ཅེས་སི་ནང་ང་སྐྱེལ་འདྲེན་ནི་ཚོགས་པ་གུན་ཌྲའི་བར་དང་བེས་པ་གུན་ནི་ཕྱོགས་ནེ་སྐྱེལ་འདྲེན་ནི་སྒྲིག་ཁྲིམས་ལག་ལེན་ནེ་ཁྱོང་ཅེས་སི་ནང་ང་འབད་བརྩོན་མཛད་དིན་ཡོད་མཁན་བོ་ District Development Commissioner རི་བསྟོད་ད་མཛད་དེ་ནོག། ཁོང་སྐྱེལ་འདྲེན་ནི་པུ་ལིས་སི་རོཌ་སེཕ་ཊི་ཨིན་ཇི་ནི་ཡར་རིས་ལ་དྭགས་སི་ནང་རྒྱ་ལམ་མི་སྐྱེལ་མཁན་པུ་ལིས་སི་ཊེ་ཤན་གྱུད་དེ་ཌ་ཊ་ལེན་མཁན་གུན་བཤད་ད་མཛད་དེ་ནོག། ཡང་འི་ཌ་ཊ་བོ་མི་མང་སི་དམིགས་བསལ་དང་བེས་པ་གུན་ གུན་ནི་ཕིའ་རྒྱ་ལམ་རྐྱེན་ངན་ནེ་འགགས་ཏེ་སྲོག་རིན་ཅན་གུན་སྐྱོབ་ཅེས་སི་ཕྱག་ལས་ཉན་ཅེས་ཨིན་ནོག་མོལ་ཏེ་ཨིན་ནོག། ཁོང་ངི་གཞུང་ཚིར་རི་ཕྱོགས་ནེ་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་སི་ནང་ཅི་ཚང་མ་ཕྱག་ལས་མཛད་དེ་ཡོད། ཡང་འཆར་གཞི་མང་པོ་ཞིག་གྲུབ་ཨིན་ཡོད་མོལ་ཏེ་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅན་གུན་ཡང་ལན་ཅིག་གསན་ན་མཛད། ལ་དྭགས་རང་སྐྱོང་ཚོགས་པ་དང་རྫོང་ངི་གཞུང་ཚིར་རི་ཕྱོགས་ནེ་གསལ་སྤེལ་ཚོགས་པ་ཞིག་བརྒྱུད་དེ་གཞུང་ངི་ལས་ཁུངས་གུན་ནི་ཀ་ལས་སྣེ་ཀ་ལེན་ཅེས་སི་ཐོག་ག་གཞུང་ངི་ལས་སའི་སྲོལ་ཨིན་ཡོད་ཁན་ནི་སྐོར་ལ་གསལ་པོ་མཛད་དེ་ཨིན་ནོག། ནིའུ་ཌེལ་ལི་ནང་ང་ལ་དྭགས་སི་ཤེས་རིག་ནོར་སྐལ་དང་ཤེས་རབ་སི་བརྗོད་གཞི་ཀ་National Museum Institute རི་ཕྱོགས་ནེ་ཉིན་གཅིག་གི་བགྲོ་གླེང་ཅིག་གྲ་སྒྲིག་མཛད་དེ་ཨིན་ནོག། གླེ་རྫོང་ངི་ནང་ང་དགུན་དུས་སི་སྐོར་ཡང་ཅ་དར་ཊེག་སྤྱན་གཟིགས་ཤེས་དང་གཞན་ཡང་སྒྲིག་རིམ་གུན་རྟིང་མ་ཀ་ཀྱག་སྤེལ་སྤེལ་ཚུགས་པ་གྲ་སྒྲིག་ཅོ་ཅེས་ལ་སྣང་བ་སལ་ཅེས་མེན་ནོག། ཨིན་ན་དང་ཉམ་པོ་All India Radio ལེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ཙ་ན་མཛད།